ชิงอาใจดูลีเลชิงอาใจชิงอาใจเพลงยาชิกาโดยอนโนโลไทยเออมาเลยเมงลาบาเมงลาบาปุ่นเออมาเลยพี่โอ้ยาจ้าลีกูเมงคลีพี่ของเราว่าละเนี่ยปุ๊กขัดแต่ถ้าเป็นวุ้นลูดีดีเบซายอมลูดีลูเลวไปเนี่ยถ้าเลี้ยงเราดีการเลี้ยงถ้าอยู่กันเราแต่กาวเลี้ยงก็มาเลี้ยงเนี่ยเนี่ยนี่มาคนนั้นเออโอ้ด้วยเป็นลูดีจูดินปีเซียเลยดีลูนี่ยาวหมดเลยที่เราจะเป็นเฮียสไตล์ในปีเซียเลยพอพอที่ก็ไม่แก่แต่สิ่งที่ดีก็ได้บ้างไม่รู้ว่าสิพี่เลี้ยงดีลูนี่พี่เลี้ยงดอกกูกูกูซายอยู่ด้วยจีนน่าตัวเราลูกเบี้ยลูกจีนเบี้ยลูกเบี้ยยังไงเออโหดีเบี้ยเนาะเดี๋ยวซอแล้วอันนี้เนี่ยดิโลวะโลดิโลเพียะโลเสร็จตั๋วเองซายุปอมมาตั๋วถี่ไก่ไหนเนี่ยโลดิโลนี่มีลาตาบ่รู้สิเลยเสร็จแต่สิก็တော့ไม่ใช่หรอกบ่รู้สิเนาะจนชิชิเนี่ยเดี๋ยวซอมมาเสร็จแล้วด้วยเวนดี้เนี่ยก็มีเดียวอ่ะเออบ่รู้ดิโลซูกูอ่ะกูเปลี่ยนเส้นไปแล้วกูจินัดนี่ล่ะล่ะโอเคอะลงครับดีสกานี่เปาะราบ่เนาะพี่เลียวันตาเลยวันตาเลย1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 34 35 36 37 38 39 40 41 42 43 44 45 46 47 48 49 50 51 52 53 54 55 56 57 58 59 60 61 62 63 64 65 66 67 68 69 70 71 72 73 74 75 76 77 78 79 80เรามีรอชิดนะครับอยู่รอกําเป็นปုံสารမျိုးก่อนเนาะจะปั่วอุตอยู่รอกําเป็นปုံสารမျိုးชิดนะได้ดีไปชิดๆขึ้นตัวอยู่ล่ะชิดๆขึ้นตัวอยู่ชิดๆขึ้นตัวอยู่เออแล้วญีลีก็บลูโจ้ซาตื่นอยู่แก่อ่ะล่ะแหละบลูดิก่แก่อ่ะล่ะแหละบลูสิมาบลูก่แก่เลยอ๋อเสี่ยเจียนจี้มูอ่ะเสี่ยมาโดไข่ตะเซียนเตี้ยสิมาเราอกปัญญาตีได้มั้ยครับโหกระเป๋าโลอฉิกันอกว่า40อกลงได้ตื่นอยู่อ่ะดีอะคือก่แม่อยู่รอก่ตีได้แล้วนี่ตัวบาลีจูပြောได้เลยดีโลซ้ายโยเล่นเลยสรอกบาลีจูပြောได้เลยจนอกองก็จูรอดท่าบาลีจนก็เลยอาภิจาบาโหอะกูดีซ้ายโยยื้อไล่ตาดีเนี่ยกูชอบแค่ล่ะดีเนี่ยด้วยจูซ้าแก่ล่ะมั่นกันเนี่ยลูกอะกูสุขันอยู่เนี่ยบีล่ะโหมั่นกันมาเลยโหจนขันยาบาลีมั่นกันลูกขันยาบาลีอะฉิงนี้ยอบาลีโยอ่ะปี้ๆจูซ้าแก่อ่ะอะกูเลยเสร็จပြီးတော့ชิสเสร็จแล้วล้างหมดไปจังแล้วบลูนี่จูดินเปลี่ยนเส้นบลูลีลาเต็มอยู่จูซาเลยอ่ะครับอะก็ครับเงินนี้ก็တော့ว่านายแกปาแกอ่ะป่ะเนาะだแม้กะกูก็ทําไปแม้ปုံซันก็ราสนิทไม่จ๋าโอ้เสี่ยมาตัวไข่ตะเซ็งเนี่ยดีชาลีดีเจ็ดพี่เนาะติมไปได้ด้วยเสี่ยมาก็ตัวไข่ตะเซ็งที่ดีสุดได้ค่ะอะคือโหลก็จะติมไปได้ด้วยหอกตุ๊จีซิจ๋าตะเมียตลอดที่โตแต่ก็จะทําอ่ะชิดีโหลผิดปุ๊ดได้ดีโบซ่าดิမလို့ကဘလို့လေးဝတ်ဆင်နေကြတာလေဒါတက်ကဘလို့လေးတူတင်ပြင်ဆင်နေတာလေမိတ်ကပ်ပြင်ရချင်းအမကြီးလုံပါလေအရင်တော့တော်ပါတယ်ဟုတ်အများကြီးတမိထွက်လေးဟိုတမိအချင်းနေလာတာအစားအလို့ဒီချာလေးစီစဉ်ပေးတယ်ဆံမတော်ခိုင်းတဲ့ပြင်ဆင်ရအစားဟိုပေါင်းမျိုးတမိတို့အများကြီးပူပတ်ပူပြီးဆောင်ရပေးရပါတော့နော်ကိုကောဘလို့လေးဝတ်ကြွားနေလေကိုလိုကောကိုအခုဒီလိုလေးဝတ်ဆုံနေဆိုဘလို့ကျင်တတ်နေလေကိုဒီဇက်ကောင်တယ်မယ်ဟာအမိစကောင်းနေရကြတော့ခင်းနေနေရနေအငိမ့်မင်းမင်းလေးပေါ့နော်အဲ့ဒါလေးပြောဆောင်တော့ပြပါရှင်အငိမ့်မင်းမင်းလေးဒီလိုဖြစ်သွားပြီလို့ဟိုကိုယ့်ကိုခံယူလာကိုယ့်ကိုသဘောကျချင်တတ်နေလာဘလို့ဆိုဒီဝတ်ဆောင်တယ်ဆိုတော့လေအဲဒီဝတ်ဆောင်ဝတ်ပြီးတဲ့နောက်ပိုင်းပါလေအရင်ကကိုယ်ကော်ဖီတက်ရှိတယ်အရင်ကြိုက်တယ်ဒီဝတ်ဆောင်အဲဒီဝတ်ဆောင်ဝတ်ပြီးတဲ့နောက်ပိုင်းမှာပုံပြီးတက်ကြွလာပေါ့နော်စက်ကပုံရဲဝင်လာတာပေါ့နော်ဟိုအဲ့လိုမျိုးဟုတ်ဒါဆိုကိုယ့်ကိုရွေးချယ်လိုက်တာကိုယ်လှုပ်လိုက်တာကိုယ်ကြိုးစားခဲ့တာမှန်ကန်တယ်လို့ပေးသက်ကိုပြောပြမှာဘလို့လေးပြောချင်တယ်သမီးလေးအစွမ်းကုန်ကျစားတဲ့အတွက်အခုလိုဘယ်လိုမှလည်းပြင်ပရကျွန်မနဲ့တည်းအရင်ပြောတယ်ပြင်ပလို့ပြင်ပရမှလည်းမသိဘူးပေါ့နော်အများကြီးကျစားထားပါတယ်လို့ပရိသတ်သမီးအများကြီးအားပေးကြပါဦးလို့ကျေးဇူးတင်ပါတယ်ဒီလိုစင်ပေါ်မှာဒီလိုဒရိုက်တာတွေစိတ်တန်းကြဖြစ်ဘယ်လောက်အချိန်ကြာယူခဲ့တာလဲဘယ်လိုဘယ်လိုတွေလုပ်လေ့ကျင့်ခဲ့ရတာဆရာကြီးတပူအောင်ကျော်စားပြီးကျစားဒရိုက်တာကိုအဲရှုမမဦးတည်ငိမ့်ပေါ့နော်အများကြီးကတပူကိုညီပတ်မူပြီးတင်ကြပေးတဲ့အတွက်အဲ့ဒီကတော့ပြပါရဲ့။ဟာနေအခုဘလို့ထန်စားနေရတယ်။စိတ်ထဲမှာဘလို့လေးပြေပုံစိတ်လို့ရှာနေတယ်။အရန်ပြောတယ်။ဒီပုံစံမချွတ်ချင်တော့။အဲ့လိုအလောက်ထိဖြစ်တာဒီပုံစံမချွတ်ချင်တော့။ဒါပေမဲ့ဘဝကင်းတော့တော့နည်းနည်းတွန့်နေတယ်။အာဘဝကမှရှက်တယ်။ဒါမျိုးရှိခဲ့လား။ဟုတ်ပထမတော့ရှိရောနော်။ပထမတော့ရှိရတယ်။တိတ်ပြီးတော့နားမလည်ရလဲပါတော့တယ်။ကိုယ်ကတော့လည်းအချိန်မှာစိတ်ကပုံကြွလာတယ်။အရန်ပြောတယ်။ကလည်းရဲလာတယ်။ကြော
ောက်စိတ်ပြီးပြီးမွေးပေါ့တော့ဟုတ်အဲ့တော့ဟိုတင်စူးစားကြတာအခုတော့အာဒိုက်တာတွေအာဒီမှာရှိတဲ့ဖွဲ့သားတွေကသဘောကျတော့တော့ကိုယ့်ကိုဘယ်လိုလေးကျင့်သက်ဆရာခိုင်ရလဲအဲ့လိုဆိုတော့တမီးပင်မရကျွန်းတော့ပါတယ်လို့တမီးဒီချမကအများကြီးလဲစူးစားတော့မှာပဲလို့ပြောချင်ပါတယ်ဟုတ်နည်းနည်းလေးချီကျိုးလက်ချီလေးလုပ်ပြပါလားအကလေးအဲတူလေးရေလေးရှင်ငါတိုင်းရှင်ငါတိုင်းအတူလေးရေလေးရှင်ငါတိုင်းရှင်ငါတိုင်းဖေးမီယာရှင်ကောတော့ရောနော်လုံးတိုင်းဒီစတူဝါရှင်